กะดีโกอลเวตกูเป้หมิยิมุตาวาทะโกอเจ็งเจ็งจุลุ่มมิดัดเดอานาลุอิ้นบาโซราမျိုးကစိတ်မပါပဲပြေးလိုက်တဲ့ဂတိအသေးစားလေးတွေပါပဲအလွယ်တကူပြောမိရင်အလွယ်တကူဖောက်ပြက်မိတတ်တယ်ကိုအလွယ်ပြောခဲ့တဲ့အင်းပါဆိုတာလေးကိုရှောင်လွဲဖို့အတွက်အလိန်ညာအမျိုးမျိုးကိုကျุလွန်မိတတ်တယ်တကယ်တော့ယောသဆောင်ခံရတဲ့တတ္တိဟာမုတာဝါဒကိုရှော့ချနိုင်တဲ့အကောင်းဆုံးအချက်ပဲမသိတာကိုမသိဘူးမှားတာကိုမှားတယ်မရှိတာကိုမရှိဘူးမလုပ်ပေးနိုင်တာကိုမလုပ်ပေးနိုင်ဘူးစသဖြင့်အမှန်တိုင်းပြောရတဲ့တတ္တိရှိရင်မူတာဝါဒကိုဆက်တိုက်ကျူးလွန်စရာအကြောင်းမရှိတော့သလိုဂတိပြတ်ဖို့လည်းမရှိတော့ဘူး။သူများအထင်သေးမှကြောက်လို့မသိတာကိုသိသလိုလိုမှားတာကိုမှန်သလိုလိုမရှိတာကိုရှိသလိုလိုမလုတ်ပေးနိုင်တာကိုလုတ်ပေးနိုင်သလိုလိုစသဖြင့်ဟန်ဆောင်မိတာမျိုးကလိန်ညာမှုကိုပိုဖြီးတွန်းအားဖြစ်စေတတ်တဲ့အပြင်ဂတိသစ္စာကိုလည်းလွယ်လွယ်ဖောက်ပြန်မိတတ်တယ်။ဒါကြောင့်ဘာပဲဖြစ်ဖြစ်ဂတိကိုအလွယ်တကူမပေးပါနဲ့။စုခဲစီမြဲစီဆိုသလိုလုပ်ပေးနိုင်ပါမှာဂတိပေးပြီးပေးတဲ့အတိုင်းတည်အောင်ကြိုးစားပါယောသားမှုဆိုတာအကျိုးများမှုကဖြစ်စေတတ်တဲ့အတွက်ငါတွေပေးဖယ်ပြီးယောသားဆောင်ဝန်ခံရတဲ့တတ္တိနဲ့တခါတည်းပြီးမဲ့ကိစ္စကိုအခါခါရှောင်လွဲပြီးလိန်ညာမှုကိုအကျဉ်းချင်းကျွလွန်တာမျိုးမဖြစ်ပါစေနဲ့ဒါကကိုယ့်ကိုဆုံးမခြင်းအပိုင်း16မှာဘုန်းကြီးတို့ရေးထားတဲ့စာစုလေးပါပဲအာနာလိုအင်းပါဆိုတာမျိုးကဘုဒ္ဓဝါဒကိုအကျဉ်းချင်းကျွလွန်မိတတ်တယ်ကတိကိုအလွယ်ပေးတာကမုတာဝါဒကိုအလွယ်တကူကျွလွန်ဖို့အကြောင်းအများကြီးရှိတယ်ဒီအာနာဆိုတဲ့စကားလေးကလည်းပဲဘုန်းကြီးတို့မြန်မာလူမျိုးတွေမှာပဲရှိသလားတော့မသိပါဘူးနိုင်ငံညာနေမှာတော့အထူးသဖြင့်ဥရောပတိုင်းပြည်တွေမှာတိုးတက်တဲ့နိုင်ငံတွေမှာကြတော့အာနာလေဆိုတဲ့စကားလုံးကတော်တော်ရှားခက်တယ်မကြိုက်ရင်မကြိုက်ဘူးမသိရင်မသိဘူးမရှိရင်မရှိဘူးဒီလိုပဲတခါလဲပြောလိုက်တော့ဟိုလိန်ညာစရာလည်းအကြောင်းမရှိဘူးဆက်ပြီးတော့လည်းပဲဒီကတိဖောက်ပြက်စရာလည်းအကြောင်းမရှိဘူးဘုန်းကြီးတို့နိုင်ငံညာမှာနေတယ်ဥရောပနိုင်ငံတွေရောက်တယ်ဘုန်းကြီးဆိုပြီးတော့လည်းပဲအာနာပါနာနဲ့အဲဟိုလိုက်လာတာမျိုးအာနာပါနာနဲ့အကူညီပေးတာမျိုးသူတို့ကသိမရှိဘူးဘုန်းကြီးအကူညီသွားတောင်းလို့လည်းပဲအားရင်လည်းအားမကူညီပေးနိုင်တယ်မအားရင်လည်းပဲမအားဘူးဆိုတဲ့အခါလည်းပြောလိုက်တော့ "तू ကသူ့အချင်းနဲ့အမှန်အောင်ပြောလိုက်တော့ကိုယ်ကလည်းပဲဘာမှဒီအပေါ်မှာမျောလင့်စရာအကြောင်းမရှိတော့ဘူးမမလူမျိုးတူးဆိုရင်တော့သူကအာနာလို့ဟိုရပါတယ်ဖရားဆိုပြီးတော့အာနာပါနာနဲ့ဆရာတော်တွေကိုခဏစောင့်ခိုင်းရင်တခါခါကျညက်နေမှုချုပ်တဲ့တည်းစောင့်လိုက်ရတာလေအများကြီးရှိတော့မမလူမျိုးတွေမှာအဲအာနာရဲ့စိတ်ကဂတိကိုအလွယ်တကူပေးပြီးတော့အလွယ်တကူဖျက်တတ်တဲ့အကျင့်လေးရှိတယ်ဝိနုကိုရီးယားမှာလည်းပဲအဲ့လိုပဲကိုရီးယားလူမျိုးတွေလည်းတိတ်တော့အာမနာတတ်ဘူးသူတို့ကအာမနာတက်တော့ဘလောက်တိအာမနာလဲဆိုရင်တခါတခါဘုန်းကြီးတို့ကတရားဝေးရှိတယ်တရားသွပြတယ်တရားသွပြလို့စွန်းစားတွေပင့်နေဆိုရင်အော်အဖို့တစ်ပါးရှိလို့အဖို့တစ်ပါးခေါ်သွားတော့မှစွန်းနေပါရဲ့ကတ်တယ်ဓမ္မပူဇာလှူတယ်ဆိုရင်ဓမ္မပူဇာလှူလို့ရှိရင်ကိုကတော့သင်တန်းပြတဲ့အတွက်သင်တန်းပြပေးတဲ့ဘုန်းကြီးပဲလှူတယ်ဘေးရပါလာတဲ့ဘုန်းကြီးကိုမလှူဘူးသူတို့ကမမပြမဆိုရင်တော့ဒါတစ်ပါးကြွလာရင်နှစ်ပါးတော့အနာပါနာနဲ့နှစ်ပါးလုံးတာနာကိုစိတ်ကြီးညိုတဲ့စိတ်နဲ့လှုပ်ပြမှာဒါပေမဲ့သူတို့ကမဟုတ်ဘူးလှုပ်ပြတဲ့ဘုံကြီးပဲကြီးညိုတယ်လှူတယ်အဲ့လိုမျိုးဆိုတော့ဒါပေးလို့ဒါလှုပ်တယ်ဆိုတဲ့သဘောမျိုးတွေသူတို့နိုင်ငံတွေမှာသိရှိတယ်တခါတခါကျတော့အဲ့ဒီမမလူမျိုးတွေရဲ့အာနာလို့အင်းပါဆိုတဲ့လိုက်လျှောတာတွေကအကျဉ်းချင်းသူကအလွယ်တကူဂတိပေးလိုက်တယ်အလွယ်တကူဖောက်ပြလိုက်တယ်အလွယ်တကူမုတာဝါဒကိုကျူးလွန်နိုင်တယ်ဆိုဒါတွေကလည်းရှောင်ကျဉ်ရမယ့်အကြောင်းတွေပဲချိုးကစကားကိုအလွယ်ပြောတယ်ပြီးလို့ရှိရင်အလွယ်တကူပဲဖောက်ပြလိုက်တယ်မသိကြအောင်ပဲစောင်းနေလိုက်တော့တခါကကိုကပြောလိုက်တဲ့အလွယ်ပြောတဲ့စကားကတစ်ဖက်သားကအတီးယူပြီးတော့မှတ်ထားလို့ရှိရင်သူကဟိုဘက်ကမျောလင့်နေတာကိုကတော့မေးပြပါပဲနေတာဆိုတော့တခါကနောက်တော့ကိုဟိုဘက်ကယုံကြည်နေမဲ့လားပြောခံရတယ်လူတွေဒါကြောင့်မလို့တောင်းတောင်းမလုပ်ပေးနိုင်တာတွေမပြောတာကောင်းတယ်အထူးသဖြင့်ကလေးတွေဆိုကိုကချစ်လို့အေးဗာလေးလုပ်ပေးမယ်ညာလေးလုပ်ပေးမယ်ပြောတာပြောပြီးတော့ကိုကမေးမေးပြောပြောမေ့သွားကလေးတည်းရဲ့အဲ့ဒါမျောလင့်ချက်လေးနဲ့စောင့်နေသူတို့ကမျောလင့်ကိုကမေ့နေတယ်အဲ့မှာကလေးကအဖေကဂရိမတီးတဲ့လူသားမျိုးအမေကဂရိတီးတဲ့လူသားမျိုးဆိုပြီးဖြစ်သွားတာအများကြီးညောင်မလို့အာနာလိုပဲဖြစ်ဖြစ်ဟိုဂတိကိုအလွယ်တကူပေးတာမျိုးမလုပ်ဖြစ်စေနဲ့စကားကိုအလွယ်တကူပြောတာမျိုးလည်းမဖြစ်စေနဲ့အလွယ်တကူပြောတတ်တဲ့လူကအလွယ်တကူဖောက်ပြတ်တတ်တယ်မြတ်စွာဘုရားရှင်ကိုရောင်မြတ်ကြီးတို့ရဲ့စကားပြောနေကြတော့ကွာတယ်
ุระซาบิมาสกาบโยนิชาวมิวชีเดสกาบโยเรเนียมาแม่เล่แม่เล่แม่แม่จูเล่ไม่ชีบุตุระบาลเล่มันเนตเตบุสุเรสกาบิโยเนาะแม่เล่แม่โนแม่เนี่ยจูไม่ชีบุตุระบาลเล่มันเนตเตบเนาะแม่เล่แม่แม่จูเล่ไม่ชีบุตุระบาลกันเนตเตบชุดจาระแม่เล่แม่เนี่ยจูเล่มันอ้อมมันเนี่ยจูไม่ชิวตุรบ้าเลยมันเนตเต็บมันเล่มันเนี่ยจูเลยชีเลยตุรบ้าก็เลยเนตเต็ดมันเล่มันเนี่ยจูเลยชีเลยตุรบ้าก็มันเนตเต็บสบิโรสก้าชอกคงสก้าชอกคงมาเมื่อสับเบียชิงกุโรมีจีวาระมันเล่มันเนี่ยจูเลยชีเลยตุรบ้าเลยเนตเต็ดเลยสุดเลยสก้าเย่เลยมันเล่มันเนี่ยจูเลยชีเลยทำไมตุรบ้าไม่ใจบุสุดเลยสก้าเย่ไอ้นักคงไม่เบียวเลยชัวร์เบี้ยวเลยสกามาเลยมาเอาจูเลยไม่ชิวตุรวาเลยมันตายมันใจวุไอ้สกามุเบี้ยวได้ชัวร์ชัวร์มาโน่มาเนี่ยเจ้าอย่างตะคุวะได้ไหมจูไม่ชิวตุรวาเลยมันใจวุได้ไม่ว่าเลยแบบมันเบี้ยววุเลยชัวร์มาเลยมาเอาจูเลยไม่ชิวได้ไหมตุ้มยากระใจเดแล้วก็มาชัวร์เอลูมิลูดิชิกูไม่เอาเบี้ยวนี่นะไม่เอาเบี้ยวนี่อะไรมันมันมุมัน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 ตีเลยทำไมกูว่านิดเดียวเนี่ยไอ้เรื่องมิวสิกเอาจีนนั่นแหละดูได้สิทำไมไอ้เรื่องมิวเบี้ยวอะไรมูดาวาอะไรต่อปาราไป so มันเลยมันเลยมันเลยมันมันอู้จูเลยไม่ชิวตุรบ้ากันนิดเดียวสกามุเลยไม่เบี้ยวเต็มพยายามกูรู้ไม่จีว่ามันเลยมันเลยจูเลยสิเลยตุรบ้าเลยนิดเดียวสุดเลยสกามิวกูเบี้ยวเลยแล้วที่ว่าตุรบ้าก็รู้ไม่ใจบุแต่แม่เนี่ยจูชีอะไรมิวสิกามิวสิงพยายามกลัวเมจีอ่ะพี่เขาได้สุดหรอที่ก้าแม่โบเนี่ยจูชีบุยจีด่าแม่โบจูชีบุส่วนเนี่ยไม่ใช่เป็นแม่เลยพี่เต็มพี่อ่ะเลยแต่จู่ว่าแม่เดียร์ชีเลยตู่ที่อยากพี่อะไรเด็ดด้วยจังจูชีตัวตู่รู้ไม่ใช่ถ้ามิวส่วนเนี่ยไม่ใช่เป็นแม่เลยพี่อะไรอ่ะเราไปยารอตู่ตีไลไอ้สกาดักขามกูบอกว่าก็ดีกว่าเลือดกูเปรี้ยวอ่ะอานาบานาเลยยาบาลเลยสุดเลยสักคำอยู่มาเบี้ยวหนาวมาเบี้ยวเปียกจูใจเลยเลยที่กูเบี้ยวได้เด็กจริงเลยป่าตอนมุดอาวาราเยตบโอกะอุระบาดาลีสามที่เนี่ยงาบาติลาเรมาไอ้ที่มุกเขส่งอ่ะไอ้มุดอาวาราติขับปุ๊บจากนั้นติขับปุ๊บเดียวตรงๆสามที่ไหนเนี่ยตัวมีอันเดบันตาเป็นนิลุยาตัวมีบิสิมาคู่เป็นนิลุยาอาเมกูมาพบยานเป็นนิลุยาเฮียดิซามาตาวเป็นนิลุยาไอ้มุดอาวาราจารอตัวนี่ลูกไม่อยากละมั้งอยากเลยทำไมถ้าข้าก็จะมุดดาวดากูจุลนุจุลมาไม่ตีเป็นเนี่ยพี่สิพี่สิน้าวยังงานนี่อดีพี่พี่รู้พี่รู้พี่เรารู้มันเทนเอาไปพี่ตัวพี่สาวพี่ยังก็รู้ถ้าเราอยากละลีกูไม่นอมูเลยชิดาอยากละเลยมุดดาส่วนยี่สิบอะไรมาพี่เนี่ยพี่เนี่ยพี่ดีพี่พี่ตัวชัวน้าวยังน้าวยังเนี่ยไอ้น้าวถ้าอดีพี่ตัวพี่รู้ตัวมุดดาพี่มีอะไรตัวมันรู้เยอะเลยอากูตัวสามีรู้ยามยามเลี้ยมามยามอะไรตัวเลี้ยมามาเบจ้าดอกปลุกอากุตุมีอุมาสุตุเลวเยตัวรอเลี้ยมามาได้เจงาเลวเด็กูมุดาวารากูจุลนได้เด็กด้วยจังกระดิษฐ์สาวเลวเด็กพับเช่าได้เด็กด้วยจังเลวเด็กูเลี้ยมามีอุมาลุสียาวกูเลวเด็กอากุตุลียาพามามาพิลาบ่าวสุบิโรทักกาทักกาเลี้ยมามุมิวหาเด็กเจงเงินลูกบามยาโรทักกาทักกากูเลวเด็กเลวกูอากุตุลุมาเทนเอาพิดเด็ดเด็กเอเมสอาบียากามาวะมิญญทะปาปะตะนะมันดาอากมิตติอุระเบนดุนิบาตินะอุระกงโพปิปุเรติบาลปุเรติปุญปาปะตะท้อกันท้อกันเบอาสินะสุยธรรมบรามาไม่หนออากุโดมะก้าวมุลีโออติภวลีสุยอะเทมะเตยะบาบุเตเอริอะเตลีโอลุบาลุบาเมียนจารออสายแกผิดปิรออโจปิดัดเตอุปมาอาภิญเนตะเซมิ่มาฉาทาเตซินโอยีเตโกမွေးစက်ဒီတစ်ဆက်မြေကနေတစ်ဆက်တစ်ဆက်ကြပါမြိုင်အဲ့ဒီအိုကြီးပြည့်ရှံသွားတယ်လို့ပဲတဲ့မုသာဝါဒအာကုတုအသေးလေးဆိုပြီးတော့လည်းပဲအထင်သေးပြီးတော့အဆမလုပ်ရဘူးတဲ့လုပ်ပါမြိုင်အာကုတုကလည်းအဆိုင်ခဲပြီးအကျိုးပေးတတ်တယ်အဲ့တော့အာကုတုလေးကအသေးပွဲလေးဆိုပြီးတော့ကိုကအလွယ်တကူတော့သွားပြီးတော့လုံးပြီးမဲ့စိတ်မကူမဲ့နဲ့စိတ်မကူမိစင်နဲ့လုံးမိရင်သူကလုံရင်းလုံရင်းနဲ့အာကုတုအာကုတုလို့မထင်တော့ဘုန်းကြီးတို့ဈေးထဲမှာအဲ့ငါးရောင်းနေတဲ့ငါးရောင်းနေတဲ့ငစိမ့်တွေကိုပဲကြည့်ပါဦးငါးကောင်းကိုစထုတာပဲငါးကောင်းကိုထုကစား तू ကကြောက်ကြောက်လန့်လန့်နဲ့ထုရတယ်ဟောဒါအကုသိုလ်ဆို तू သိဒါပေမဲ့ထုပါများတော့ထုရင်းထုရင်းနဲ့
ละกายเสียนารออกุตุอกุตุโลมะเทนอมะตะชินนี่ตะจ่อจ่อเนโอ้ทุนี่จ้ะวันตาอายะทุอกุตุอ่ะเลเยเซยဖြစ်ตัวเองอกุตุอกุตุโลมะเทนอเดี๋ยวมาโลกมาดีอกุตุฤหลบมาเยอะฤก็ตูรุอ่ะณีสินอตมุวัญญังตะคูဖြည့်ပြီးတော့နေတိုင်းနေတိုင်းသူများအသက်တတ်တာတွေကခြေနဲ့သွားပျော်သွားတာอกุตุမှာလက်ရှင်သွားတာဆိုတို့တွေကတော်တော်ရှောင်ကျင်ရမယ်ကိစ္စတွေအများကြီးရှိတယ်ဒါကြောင့်တချို့တချို့ဘာသာတရားတွေရဲ့အဆုံးအမအယူဝါဒတွေကလည်းပဲဘုရားဘာသာနဲ့ဆန့်ကျင်ဘက်တာတွေအများကြီးရှိအများကြီးရှိဒါကြောင့်အတူလက်တွဲနေထိုင်ဖို့ဆိုတာအယူဝါဒမတူရင်တွဲဖို့မဖြစ်ဘူးဆိုတာခွေးညောတစ်ခါကတပည့်တွေပြောပြအိမ်အောင်ပြုတဲ့လူပို့ဆိုးတယ်သူကမြတ်စွာဘုရားကဘဝတစ်လျှောက်လုံးဘဝတိုင်းစုံနိုင်ဖို့ဆိုရင်တဲ့ယုံကြည်ချက်တူရတယ်တဲ့ယုံကြည်ချက်တူရတယ်အကျင့်တူရတယ်အလူလည်းတူရအတိလည်းတူရအဲ့အချက်လေးချက်တူရအဓိကယုံကြည်ချက်တူရဘဝအတူလျှောက်မယ်ဆိုရင်အတူလက်တွဲဖို့ဆိုရင်ယုံကြည်ချက်တူရဆိုတော့အယူဝါဒတစ်ခုကကိုယ်ွယ်တဲ့ဘာသာတရားမတူရင်လည်းပဲတူလက်တွဲဖို့မဖြစ်ဘူးဆိုတာဗုဒ္ဓဘာသာနဲ့တခြားကြအယူဝါဒအဲ့ဒါပြောတာပေါ့ဗုဒ္ဓဘာသာကအကုသိုလ်ရှောင်ရတယ်သူများအသက်မတတ်ရဘူးသူများအသက်တတ်ရင်အပြစ်ဖြစ်တယ်ချို့ကြတော့သူများအသက်ကိုသတ်ပြီးမှပူဇော်မှကုသိုလ်ရတယ်ဆိုတော့သူတို့ရဲ့ဝါဒဘာသာတရားအဆုံးအမအတိုင်းသူတို့ကတော့သင်ကြားပေးလိုက်တာ။ဒါကြောင့်မလို့တချို့အယူဝါဒတချို့ဘာသာတွေကငယ်တဲ့ကလေးတွေကိုတတ်ရဲအောင်သင်ပေးတာ။တတ်ရဲအောင်သင်ပေးတာ။တတ်များများတတ်လေများများကုသိုလ်ရလေဆိုတဲ့အယူဝါဒနဲ့တတ်ရင်အကုသိုလ်ဖြစ်တယ်ဆိုတဲ့အယူဝါဒအပိုစစ်ဆန့်ကျင်ဘက်ဖြစ်နေ။ဆန့်ကျင်ဘက်ဖြစ်နေဘလို့မှလက်တွဲလို့မရ။သူ့အယူဆနဲ့သူသွားပေါ့။ဘယ်ဟာ logical ကြတယ်ဆိုတော့ကိုယ့်ဘာသာကိုရွေးချယ်ဖို့ပဲ။ဆိုတာပြောချင်တာကအကုသိုလ်ကလုပ်ပါများရင်အကုသိုလ်အကုသိုလ်လို့မတင်တော့မယ်လည်းရဲစရဲဖြစ်သွားတယ်တချို့အယူဝါဒတဲ့ကလေးတွေကိုဘုရားဘာသာမှာတော့ယဉ်ကျေးလိမ့်မယ်သင်ပေးမယ်တချို့အယူဝါဒတွေကကလေးတွေကိုငငယ်တည်းကနေတန်နည်းတွေသင်ပေးတာဆိုတော့ကလေးတွေကလည်းလေးရဲတယ်တက်ရဲတယ်ဖြစ်လည်းရဲစရဲဖြစ်သွားတော့အကုသိုလ်အကုသိုလ်လို့မတင်တော့များများတတ်နိုင်အရှင်လက်လက်တတ်နိုင်မှကုသိုလ်ရတယ်ဆိုတဲ့အယူဝါဒကြီးရဲ့တတ်ရင်အကုသိုလ်ဖြစ်တယ်နည်းနည်းလေးတတ်ရင်လည်းနည်းနည်းလေးအဖြစ်ဖြစ်တယ်ဆိုတော့ဘုရားအဆုံးအမတွေเนี่ยစတော်လေးဆန့်ကျင်ပဲဖြစ်နေတဲ့အခါကျတော့သူတို့အယူဝါဒသူတို့ကိုယ့်အယူဝါဒကတော့ကိုယ့်ဘာသာကိုကံကံအကျိုးသဘောရကောင်းတာကြိုက်ရင်သူများလည်းကောင်းတာကြိုက်မှာကိုယ်မကောင်းတာမကြိုက်ဘူးဆိုသူများလည်းမကောင်းတာမကြိုက်ကိုယ့်သူများကလာပြီးဆက်ရင်ကိုယ်မကြိုက်သလိုသူများကိုကိုယ်ကတော့ဆက်ရင်လည်းသူများကကြိုက်မှာမဟုတ်ဆိုတော့အဲ့လို action and reaction ကံကံသဘောကိုတည်ထားလို့ရှိရင်အကုသိုလ်ကိုလည်းပဲတိတိလေးဆိုပြီးတော့လှုပ်ဖြစ်မှာမဟုတ်တော့အထူးသဖြင့်မုသာဝါဒလူတွေကသူများကိုသာစိတ်ကြိုက်လိန်တာကိုယ်လိန်နည်းနည်းလေးမှမကြိုက်ဘူးကိုယ်ဆိုရင်နည်းနည်းလေးမှလိန်တာမကြိုက်ဘူးကိုကလည်းသူများကိုအမျိုးမျိုးလိန်တာဆိုတော့အဲ့ဒီလိန်ညာမှုမုသာဝါဒကကိုယ်နဲ့ရှင်ပြီးတော့စဉ်းစားပြီးစင်ကျင်သိမှုလို့လေကိုကမကြိုက်ရင်သူများကိုလည်းကိုကကြိုက်တဲ့စကားမပြောရဘူးကိုလိန်တာမကြိုက်ရင်သူများကိုလည်းကိုကမလိန်မိစင်တယ်မုသာဝါဒကိုလိန်မှများလို့အော်အကျင့်ပါသွားလို့ရှိရင်အဲ့ဒီမုသာစကားပြောတဲ့ဟာအဆိုင်ခဲဖြစ်ပြီးတော့အကျိုးတရားတွေကိုပြန်ခံရတာအများကြီးရှိတယ်။ဒါကြောင့်ဂတိကိုအလွယ်တကူပေးတတ်တဲ့လူတစ်ယောက်ဒီစကားကိုအလွယ်တကူဖြတ်တတ်တယ်။အကျင့်တိလာကိုလည်းအလွယ်တကူဖြတ်တတ်တယ်။လိညာမှုကိုအလွယ်တကူကျွလွန်တတ်တယ်။မြတ်စွာဘုရားကတော့သစ္စေနအနိအလနိကံဗုဒ္ဓံဆိုဘုရားကမိန့်တော်မူတယ်။သစ္စေနအမှန်သစ္စာစကားဖြင့်နော်မုသာဝါဒလင်ညာတတ်တဲ့ဇကာကိုစီနေအောင်ရတယ်တဲ့ဆိုကယောသဆောင်ဝင်ခံရတဲ့တတ္တိဟာတဲ့မုသာဝါဒကိုရှော့ချပေးတယ်ယောသဆောင်ဝင်ခံရတဲ့တတ္တိမုသာဝါဒကိုရှော့ချတယ်လူတွေမှာမသိတာကိုမသိဘူးလို့ပြောရတဲ့တတ္တိရှိရတယ်မကြိုက်တာကိုမကြိုက်ဘူးလို့ပြောရတဲ့တတ္တိရှိရတယ်မဟုတ်တာကိုမဟုတ်ဘူးလို့ဝင်ခံရတဲ့တတ္တိရှိရတယ်တတော်များများအဲ့တတ္တိတွေနည်းသွားတယ်မသိဘူးလို့ပြောရရင်ပြောလိုက်ရင်သူများကအထင်မြင်သေးသွားမလားအဲ့ဒါကကိုယ်တကယ်မရှိဘဲနဲ့ရှိတည်အောင်ရှိကြံဆောင်ပြီးတော့လိန်လိုက်တဲ့သဘောပဲအဲ့ဒါလေအတ္တမာနခံပြီးတော့ခုံနေတရက်တည်းသွားစဉ်းစားလို့ဖြစ်သွားတာသွားစဉ်းစားတော့မုသာဝါဒကိုကျူးလို့အဓိကသူတို့ဘာအထင်သေးမှကြောက်လို့ကိုယ်မရှိတာကိုရှိတယ်လို့ပြောလိုက်တာပဲဆိုတော့မရှိတာကိုမရှိဘူးလို့ပြောလိုက်တဲ့တတ္တိဟိုမရှိဘဲနဲ့မရှိတာကိုရှိတယ်အောင်ပြောလိုက်တာကသူကနောက်တစ်ခါဆိုရင်အိစာနဲ့အဲ့အကြောင်းအရာနဲ့ကြုံရင်နောက်တစ်ခါဆိုဒီလိုနဲ့တွေ့ရင်မရှိတာကိုမရှိတယ်အောင်ပဲပြန်ပြောအောင်ပါပဲပြန်ပြောအောင်ပါအဲ့များများဟိုတစ်ခါလိန်လိုက်မိတာကမုသာဝါဒဇက်ကိုက်ဆက်တဲ့ကျူးလို့မိစေတတ်တယ်တဲ့အဲ့အဲ့ဒါလေးကို
กูว่าโชต้าสาวเวงขันเนี่ยตัดดิตคาเลียเปลี่ยวไรพวกนี้พับบุเรศสาเลมาตะคุชิเลยดูเดียวกับกูเนี่ยชีเดียกงโอชิจูเรอขามาเลยอังกฤษสกาเนตูบาร์เลยกูมันเดียวกับเปลี่ยวชิจูเรอขามาแล้วมาขามะยิ้มสันเนี่ยตัวนักฆ่าชิจูขันเจนลูกตัวอะไรอ่าแค่ติดโดราเบ้ติดโดราเบ้ลูกอแมนเดียบอกมาชิจูเรอบอกมาฮะมโหบาวเปียขยับเทนต์ตัวมโหบาวสุดเปลี่ยนยิ้มเนี่ยหรือว่าเลยนักฆ่าชิจูขันเจนลูกสรอฮู้ดฮู้ดาเบ้อ่าคุณข้าอย่างกูเรียรออาณาบานเปลี่ยนยิ้มเอาอ่าแค่ติดโดราเบ้ฮะจดตัวมโหบาวเปียเด็กเกตโดราบาเปียสุดท้ายนักฆ่าต้องการเปลี่ยนเปลี่ยนมีชิจูเรียสรออแมนก็รอตะคาเร่เปียวบีรอเล็กขันไหนเนี่ยหรือว่าสรอก็ก้าวหน้าไปพี่พี่สู้ราไปพี่พี่อากางส่วนเลยเว้ยถ้าเว้ยรักขันท่าไรแต่มันแต่ผมโม่อาสู้ส่วนเลยอามโหยโม่บุลูเปียวเย่เลยตัดดิชิอะโหยโม่บุลูเปียวเย่รากะรากะเสียเสียโม่โหดาวโหเดลุเทียนบีโหเดียงยองเสียบีโรเปียวนี่ราวกะอะไรเสียเสียแต่มันมันเอามันมันบุลูเปียวเย่รากะเสียเสียโม่อะไรตัดดิลูขอเลยมันมันเอามันตัดลูลูมันตีดาวตีตัดลูลูไม่ยาราวยาตัดลูลูเรียนเปลี่ยนได้เอาก็มุดาวาระก็สดายจุลมีจัดได้ด้วยจังว่ามาดูเดียบเปลี่ยนไม่เปลี่ยนเปลี่ยนก็ไม่ชีได้หาหรือไม่ชีกูรู้เปลี่ยนได้ถ้าตัดดิชีได้รู้ไปตัดดิชีได้รู้ยามกูว่ากูเนี่ยมีเรื่องเชิงทัวร์วิโดลุลุได้ข้ามาตุรกาโก้กูจินซาเดียสอเอร่าอุปยูร์กูพิมากูจินซาราโมเป็นตุรุพิดาวเลจีวิโดตุรุเนียเวมีกูจินซาได้ได้สิกลีฮะถ้ากรุณาเดียเย่แต่ยังมุดตะโบเป็นแต่ยังหมดตัวไปตัวนี้มันงาตาสุดเลยสิกเลยชี้งาตัวเอลูบิลูบิมามโหดตัวกูว่ากระดิเอลูเอเปบีดอกกระดิพี่ไล่เถอะตัวนี้มันกูส่วนงาโอ้ตัวมีอาการกระดิเอลูเอดูเปบีดอกกระดิเอลูเอดูพี่เองงาใจมาละงาโอ้ตัวมีอาการเลี้ยบีดอกพี่เองงาโอ้ใจบามละสุดเลยตัวนี้เนี่ยงาเลยไม่ใจบุงาเลยกระดิตีเดลูเบใจเดงากระดิพี่เดลูไม่ใจตัวมีอาการงาลูเบพี่มาเบสุดเลยเอริคันอยู่ใจเนี่ยกูจินสาเตียทายเองเอลเวเดกูกระดิบเบบีดออเอลเวเดกูพอกเพียดทามิมลูพีดอเอลเวเดกูเลี้ยงยาบีดอเอลเวเดกูจุลนามิวเลยมาพีดอแล้วจังอาณาปานาเนี่ยอิมาสุรามิวกระดิกูเอลเวเดกูพอกเพียดเด็ดด้วยจังกูว่าเอลเวเดกูกระดิกูพอกเพียดเด็ดหามิวมาพีอ่ะมันดีเองมันดีบุมันใจไม่ยาวมันใจไม่ใจบุดีลูเย่เย่พี่เย่เด็ดส่งอาชีอ่ะดูดีมาพี่เย่เด็ดส่งอาเมชีบุสุรากะตัวกูก็คอนฟิเดนซ์ไม่ใช่ด่าเว้ยกูยังจีมุ่งไม่ใช่กูยังจีมุ่งไม่ใช่ฮัลโหลยังจีมุ่งไม่ใช่แล้วกูยังคาร์เรด้าไปมาอ่านเนี่ยลูกยังจีมุ่งไม่ใช่ตีลาไปอ่านเนี่ยตัวยังจีมุ่งอ่านเนี่ยกูว่าโมดาเราถ่ายเราดูเดียวกับรู้ว่ายังจีมุ่งอ่านไม่ใช่ไหนเนาะสรุปตีลาไม่เล่าเนี่ยลูกอ่ะยังจีมุ่งไม่ใช่กูตัดที่ไม่ใช่ดอกกูปฏิบัติมาวันเย่สรุปกูยังจีมุ่งใช่กูส่วนกูก็เรียนเลยเว้ยกูจินตยาก้าวอ่อนลงยังกูกูรันเนี่ยตีลาพิสอ่อนลงยังกูกูรันเนี่ยเยี่ยนสีอ่อนลงยังไอ้ลูกตีลาเนี่ยสีเดจินเนี่ยก้าวเนี่ยเยี่ยนสีเดส่วนยูจิมุสีวะยูจิมุสีเดลูกเดียวกันมุดาวาเราจุลนเสียไม่สีเราบุกระดิบุเลยเผาเผาเสียไม่สีเราเอาเมียเนี่ยดูเดียวตัวเมียเมียจิลุสิไอ้ลูกเอ๋กูกระดิบมาเปรูเปรูบิดากระดิบกูเลยเว้ไอ้ลูกเอ๋กูมาเผาเผากระดิบกูตีอ่อนลงสู้แก่สิมีสิสู้ได้สักการะสิมีอยากได้ลูกเดียมาไม่ให้สีเดยามกูเรียกตัวเราก็จีบีรอกูว่าตาก็เลยลิจิยามงาก็สก้าวเลือดกูพิอดัลละเลือดกูพับพิอดัลละสก้าวเลือดกูพิอดัลเดลูพิอดัลบีรอเลือดกูพับพิอดัลตัวมุดาวาระก็เจนยิ่งจุลนัยเนตบอริชิดัลเดตัวจังสก้าวก็เลยเบเลือดพิอบีรอเลือดพับพิอทามพิเศษเนกูพิอดัลสก้าวฮะตัวเด็กจูสิลามาลาตัวใจมาลาไอเด็กเชกุสินซาเมพยาชินพิอดมุเรตได้ไหมแต่ข้าก็จะกูพูดเลยสักการหาตัวรถใจเชื่อมาใจไหมแต่ไม่แม่เลยแม่เลยจูเลยสิส่วนไอ้สักการนักคงรอใจดีพิเศษไม่ใจดีพิเศษกูว่าพูดไหนของจูซาเลยจูเลยสิเดแม่เลยตัวรถว่าเลยตบหัวจ่าเลยไอ้เด็กสักการ์เย่จูเลยสิเดแม่เลยตัวรถว่ามันเนตเตอร์ส่วนแม่เลยไอ้สักการนักคงรอพูดไหนของจูซาอย่างเลยอะไรส่วนนี้กูพูดเลยสักการเลยแม่เลยแม่เลยด้วยเจ้ากูเย่ပြောတဲ့စကားမှာမုဒ္ဒဝါရမပါဘူးမုဒ္ဒဝါရမပါတဲ့အတွက်ကြောင့်အလွယ်တကူဖောက်ပြက်စရာလည်းမရှိတော့တဲ့အတွက်ကြောင့်အလုံးစုံပရိသတ်များကစဉ်းစားရမှာကဂတိကိုအလွယ်တကူပေးတဲ့သူဟာမုဒ္ဒဝါရကိုအချိန်လုံးကျွလွန်တတ်တယ်လို့
อาณาปานาเอ็มบาสุรลบดัดเดจินลีฮาเลเบอเลวรูพอบพิจัดเดด้วยจามุดาวาระเลวรูจุลนัดเดด้วยจามกูเบอร์เรซากาดีสุเกซีเมซีพี่อังจูซาบากูมามานาไม่ใจเดลุตุมยาเลมามานาไม่ใจเดด้วยจามกูเลมามานาซากาโกมาเบอร์เบมานาซากาโกดาเบอร์บีโรมิมิตุระบาจูมยาเลซากาโกดาเบอร์สุนายจ้าดอตุระกอมยาพิจาบาเซกงโรตดี